ଦେଖୁନ୍ ଆଜ୍ଞା, ବର୍ତ୍ତମାନ ଆମେ ଯେନ୍ ଜାଗାରେ ଠିଆ ଉଠିଛୁଁ, ଇଟା ହଉଛେ ପୁଇଁତଲା ବ୍ଲକ ଗଏଁତଲା ଗ୍ରାମ ପଞ୍ଚାୟତରେ ଥିବା ଡାଇନାପାଲି ଗାଁ। ଆଉ ଡାଇନାପାଲି ଗାଁରେ ଆମର ସାଇଡରେ ଆପଣ ଦେଖିପାରୁଥିବେ, ଏଇ ଗାଁର ଲୋକମାନେ ରହିଛନ୍, ଯେନ୍ତା କି ଦେଖିପାରୁଥିବେ ବୟସ୍କ ଲୋକମାନେ ବି ରହିଛନ୍, ଆଉ ମା ମାନେ ବି ଏଇ ଜାଗାରେ, ଛୁଆମାନେ ଆସିକରି ସବ୍ ଏଇ ଜାଗାରେ ଠିଆ ଅଛନ୍। ସମସ୍ୟା ଇଟା ଏଇ ଗାଁର ଆଜ୍ଞା, ଯେ ନା ଏଇ ଗାଁରେ ପିଇବାର୍ ଲାଗି ଭଲ୍ ପାନି ଅଛେ, ନା ଏଇ ଗାଁରେ ଚାଲବାର୍ ଲାଗି ଭଲ୍ ରାସ୍ତା ଅଛେ। ଲୋକ ଏତେ ହଇରାଣ ହେଇ ସାରିଲେନ ଯେ ଆଜିକା ଦେଖୁଥିବେ ଯେ ତାଙ୍କର ଗାଁର ରାସ୍ତାକେ ଘେରେଇ କରି ଲୋକେ ଏଇ ଜାଗାରେ ଠିଆ ଉଠିଛନ୍। କାଣା ରହିଛେ ଗାଁର ଆକ୍ଚୁଆଲ ସମସ୍ୟା, କାଣା ରହିଛେ ଗାଁର ସବୁ ଜିନିଷ, ଆସୁନ୍ ତାଙ୍କରନୁ ଏକା ସିଧାସଳଖ ଗାଁ ବାଲାଙ୍କରନୁ ଏକା ଡିସ୍କସନ କର୍ମା ଆମେ। ଆପଣଙ୍କର ନାଁ ଟିକେ କହେବେ ଆଜ୍ଞା? ହଁ, ମୋର୍ ନାଁ ରାଇରାମ ରାଉତ। କାଣା ସମସ୍ୟା ରହିଛେ ଆଜି ଗାଁରେ, ଆପଣ ମାନେ ରୋଡ ରାସ୍ତାରେ ଆଜି? ଗାଁର ଆମର ରୋଡ ରାସ୍ତା ବହୁତ ଅସୁବିଧା ହଉଛେ। ଆମକୁ ପିଚୁ ରାସ୍ତା ଏଠି ଦରକାର। ଆମର ଗଏଁତଲାରୁ ଗଣ୍ଡବାହାଲ ଗାଁ 5-7 କିଲୋମିଟର ରାସ୍ତା ମାନେ ପିଚୁ ହେବାର କଥା। ଆମର ଏତ୍କି ବହୁତ ଅସୁବିଧା ଅଛେ। ଆମେ ଏଇ ରାସ୍ତାରେ ଏତ୍କି ଖଣ୍ଡ ଗାଁ ଲୋକ ଯା ଆସ୍ କରୁଛନ୍, ଜାମପାଲି ଗଣ୍ଡବାହାରୁ ଆସୁକରି ରାସ୍ତା ଖଣ୍ଡେ ଅସୁବିଧା ଲାଗି କେହି ବି ବାଟୁଆର ଯା ଆସ୍ ନି କରବାର୍, ପଡି ରହେଲାନ ରାସ୍ତା। ପିଇବାର ପାନି ବି ଅସୁବିଧା ହଉଛେ ଆଜ୍ଞା। ଭଲ୍ ପିଇବାର ପାନି ତିନିଟା ନଲଚୁଆଁ ଅଛେ ବୋଇଲେ ସେ ନଲଚୁଆଁ କାଁ କରବେ? କେନ୍ଟା ଇଆଡ଼େ ମାସେ ନସଲେ, ସିଆଡ଼େ 4 ଦିନ ନସଲେ, ସେଟା ଆସିର୍ ଫେନ୍ ପଞ୍ଚାୟତ ବାଲେ ସାଇ ସୁଜା ଟିକେ ଦଉଛନ୍, ସାଜିର୍ ଗଲେ ବି ଫେନ୍ ଯେନ୍ ପଡିକି ସେ ପଡି ରହୁଛେ। କେତେ ଘର ରହୁଛନ୍ ଆଜ୍ଞା ଡାଇନାପାଲିରେ ଆପଣ? ଆମେ 50 ଘର ଯାଏ ରହୁଛୁ ଆଜ୍ଞା। କେତେଟା ୱାର୍ଡ? ଗୁଟେ ୱାର୍ଡ ଅଛି। ହଁ, ଗୁଟେ ୱାର୍ଡ ମେମ୍ବର ବି ଆମର ଅଛି ଆଜ୍ଞା। ହଁ, ଆଜ୍ଞା, ଆମର ଏଇ ଜିଲ୍ଲା ପରିଷଦ ମାନେ ବି ଯାହା ଆସିଥିଲେ, ଆମର ଇନ ଏରିଆର ଯେନ୍ ଥିଲେ, ଆମର ମମଡ଼ାର, ତାହାକେ କହୁଥିନୁ। ସରପଞ୍ଚକୁ ଆପଣ ଜଣେଇଛନ୍ତି? ହଁ, ସରପଞ୍ଚ ବି ଜଣା ହେଇଛେ। ସରପଞ୍ଚ ଆସୁଛନ୍, ଦେଖି ଦଉଛନ୍, କରିଦେମା ରୋଡ, କରିଦେମା ରୋଡ, ଇଥର ଭଲ କରିଦେମା ବୋଲୁଛନ୍। ଆଇଲେ ସେ ମୁର୍ସା ମୁର୍ସା 50 ଫୁଟ ଯା କରି ଦଉଛନ୍ କଂକ୍ରିଟ ଟିକେ, ବର୍ଷେ ଗଲା, ପଡି ରହେଲା। ଦେଖବାର୍ ଲାଗି ମିଲୁଛେ ଆଜ୍ଞା, ଇ ଜାଗାରେ ଛୁଆମାନେ ସ୍କୁଲ ବି ଯାନା ଆନା। ବହୁତ ଅସୁବିଧା ଯା ଆସ୍ କରବାର୍, ଛୁଆମାନେ ଯା ଆସ୍ କରବାର୍ ବହୁତ ଅସୁବିଧା ହଉଛେ। ଏଟା ଆରି ଆରି ଚାଲି ଚାଲି ଯାଏସନ୍ ପିଅଲବାହାଲିକେ ରାସ୍ତା, ରୋଡ, ସ୍କୁଲ ବି ନାଇଁ ନା, ସ୍କୁଲ ବି ନାଇଁ ନା ଆମର ଇନେ। ସ୍କୁଲ କେତେ କିଲୋମିଟର ହଉଛି? ସ୍କୁଲ ହେଇଯିବା ହାରାହୁରି 1.5-2 କିଲୋମିଟର। ତ ଛୁଆମାନେ କାଣା ଏନ୍ତା ରାସ୍ତାରେ ଯାନା ଆନା କରୁଛନ୍? ହଁ, ଏନ୍ତା ରାସ୍ତାରେ ଚପଲ ଚୁପଲା, ବିନା ଚପଲରେ ଯା ଆସ୍ କରୁଛନ୍। ବହି ପତର ଧରି ଖନ୍ଦେ ବୁହିକି ଯାଏସନ୍। ଯେନ୍ମାନେ ସାଇକେଲ ଯାଉଛନ୍, ସେମାନେ ବି? ଯେମାନେ ସାଇକେଲ ଯାଉଛନ୍, ଏଥର ଏଇଟା ଟିକେ ଏନ୍ତା ହେ, ରାଖଡ଼ ଗୁଣା ଟିକେ ପକେଇ ଦେଇକି ଟିକେ ଯା ଆସ୍ ହଉଛନ୍। ହେଲେ ଅତି ବର୍ଷା ହେଲେ ଛପଲ ଛପଲ ପାନି ଯା ଆସ୍ କରୁଛନ୍। ବହୁତ ଅସୁବିଧା। ନିଜେ ବି ବନ୍ଧୁ ବାନ୍ଧବ ଟେ ଆସିଲେ ଆମକୁ ରୋଡ ରାସ୍ତା ଲାଗି ବହୁତ ଘୃଣା କରୁଛନ୍। ରାସ୍ତା ତମର ଗାଁ ଠିକ୍ ନାଇଁ ନ ବୁଲୁଛନ୍। ତମର ଗାଁ ବ୍ଲକ ନୁ କେତେ କିଲୋମିଟର ହେବା? ଆମର ଗାଁ ବ୍ଲକ ରୁ 3 କିଲୋମିଟର ହେବା ଆଜ୍ଞା। ତ ଆଏଜ୍ ତକ୍ ଭାରତ ସ୍ୱାଧୀନ ହେବାର 75 ବର୍ଷ ହେଲା ପରେ ବି ରାସ୍ତା ଖଣ୍ଡେ ରାସ୍ତା ଖଣ୍ଡେ ନି ପାଇବାର ଆମେ ଭଲ କରି। କାଣା ସରକାରକେ ଦାବି କରବେ? ଆମକୁ ରୋଡ ରାସ୍ତା ଲାଗି ଆମେ ଦାବି କରମୁ।